ཇུ་ལེ། དེ་རིང་གནས་ཚུལ་ཀུན་དང་མཉམ་པོ་ང་རིག་འཛིན་རྣམ་རྒྱལ་ལ་སྐོང་ལ་གནས་ཚུལ་ཁག་ཅིག་གུན་ལེ་རྫོང་ངི་འདེམས་བསྐོའི་དཔོན་པོའི་ཨེབ་སེན་ཊི་བོ་ཊར་གུན་ནི་ཕི་ཡ་འདེམས་ཤོག་སལ་ཅེས་སི་དབང་ཆ་པོ་སི་ཊལ་བེ་ལེཊ་བརྒྱུད་དེ་བཏང་ཅེས་སི་སྐོར་ལ་རྫོང་ངི་དཔོན་པོ་གུན་ནི་ཚོགས་པ་ཞིག་འབོད་ད་མཛད་དེ་ནོག། དམག་མིའི་དཔོན་པོ་གུན་ལ་ལ་དྭགས་སི་རྒྱལ་རབས་དང་ཤེས་རིག་སི་སྐོར་ལ་ཡུ་ནི་ཝར་སི་ཊི་ཨོཕ་ལ་དྭགས་སི་ཕྱོགས་ནེ་བདུན་ཞག་གཅིག་གི་སྦྱོང་བརྡར་སལ་ལིན་ཡོད་མཁན་པོ་ཐོན་ཏེ་ནོག། ཟངས་དཀར་རི་ནང་ང་ཁྲིམས་སི་ཐོག་ནེ་ལྡན་ནི་བཟོ་གུན་ནི་སྐོར་ལ་པྲིན་སི་པལ་ཌིས་ཊྲིཀ་ཨེན་ཌ་སེ་ཤན་ཇཇ་མ་ལིག་ཤ་བིར་ཨཧ་མད་དིས་གཟིགས་སྐོར་མཛད་དེ་ནོག། ཀ་ས་ད་གནས་ཚུལ་གུན་ཞིབ་གསལ་དང་མཉམ་པོ། ལེ་རྫོང་ངི་འདེམས་བསྐོའི་དཔོན་པོ་སན་ཏོ་སུག་དེ་བའི་རྫོང་ངི་དཔོན་པོ་གུན་ནི་ཚོགས་པ་ཞིག་འབོད་ད་མཛད་དེ་ཞབས་ཏོག་ཁག་ཅན་ནི་ལས་ཁག་གི་ནང་ང་སྐོས་ཏེ་ཡོད་མཁན་གུན་ནི་ཕི་ཡ་པོ་སི་ཊལ་བེ་ལེཊ་བརྒྱུད་དེ་འདེམས་ཤོག་སལ་ཅེས་སི་དབང་ཆ་སལ་ཅེས་སི་སྐོར་ལ་ཚོགས་པ་ཞིག་འབོད་ད་མཛད་དེ་ནོག། Within 5 days of notification of election, जब का आपको मालूम है कि कल हमारा इलेक्शन नोटिफाई हुआ है, तो हमारा 1 तारीख तक जो है 5 डेज हो रहा है, तो 30 तारीख तक जो है आपका फॉर्म सारे एम्प्लॉय को इन्फॉर्म करके हमारे ऑफिस में पहुंच जाना चाहिए with particular certified by the nodal officer of your department. हम अलग-अलग जगह एस्टैब्लिश करेंगे। हो सकता है हम लेह में करें, सब डिवीजन में करें, वो हमें अलग से वर्कआउट करना है। वो डिपेंड करेगा आपके फॉर्म पे कि कितने लोग आपके अलग-अलग जगह पे सर्विस दे रहे हैं और जो वोटिंग देने के लिए यहाँ पे नहीं आ पाएंगे, तो उस हिसाब से हम उसको मैनेज करेंगे। या फिर आपको वो इन्फॉर्मेशन भी दी जाएगी, बिकॉज हमें आपको बताना है, एक तो लोकेशन बताना है, टाइमिंग बताना है, डेट्स बताना है, तो आपको पता चल जाएगा। बट अभी के लिए हमारा सबसे इम्पोर्टेंट है फॉर्म 12D आपके थ्रू आना हमारे पास, वो ट्यूसडे तक आना चाहिए। आपको बस ये ध्यान में रखना चाहिए कि जो इलेक्शन ड्यूटी पे लगेंगे वो तो EDC के थ्रू वोट कर लेंगे, और जो पोलिंग स्टेशन जाके वोट करना चाहते हैं उनको भी वो facility, because Sunday आ रहा है, फिर मंडे को हमारा इलेक्शन है 20th को, तो 20 को वैसे भी हॉलीडे रहेगा, तो अपने घर जाके पोलिंग स्टेशन पे जाके वोट दे सकता है। ལ་དྭགས་ལོག་ས་བའི་འདེམས་བསྐོའི་ཕི་ཡ་འདེམས་བསྐོའི་ལས་སི་སྲུལ་ཅེས་ལ་བཀའ་ཁྱབ་སྤེལ་ཏེ་སྟིང་ནེ་དེ་རིང་དང་རེ་ལྟོས་པ་གུན་ནི་མིང་བསྐང་ཅེས་སི་ཞག་གཉིས་པ་ཨིན་ནོག། མདང་ལོག་ས་བའི་ཕི་ཡ་འདེམས་བསྐོའི་ཕི་ཡ་ལས་སི་སྲུལ་ཅེས་དང་འབྲེལ་ཏེ་རི་ཊར་ནིང་ཨོ་ཕི་སར་སན་ཏོ་སུག་དེ་བའི་གསར་སྤེལ་ཚོགས་པ་ཞིག་གི་སྐབས་ཞིབ་གསལ་ཆ་ད་མཛད་དེ་ཨིན་པིན། འདེམས་བསྐོའི་སྒྲིག་ཁྲིམས་དང་ཡང་འགྲོ་སོང་ངི་ཐོག་ནེ་གཟིགས་ཅེས་སི་ཕི་ཡ་ལས་སི་སྣ་ཚོགས་སྲུལ་ལིན་ཡོད་མཁན་ནི་སྐོར་ལ་ཆ་ད་མཛད། जैसा कि मैंने कहा कि हर मीटिंग के लिए, पब्लिक मीटिंग हो, पब्लिक रैली हो, कार शो, रोड शो, जो भी हो, उसके लिए परमिशन की ज़रूरत है, उसके लिए अप्लाई करना होता है, तो हम सर्टेन कंडीशन के साथ में परमिशन देते हैं। दूसरा, हमारी video surveillance teams है, जहाँ पे भी पब्लिक गैदरिंग होगी, हमारी video surveillance teams रहेगी, वो हर प्रोसीडिंग्स को वहाँ पे रिकॉर्ड करेंगे, किसने क्या कहा है, कौन सी स्पीच दी है, कौन से बैनर यूज़ हुए हैं और कौन से पैम्पलेट्स यूज़ हुए हैं। तो उसमें हमारा सारा का सारा रिकॉर्ड रहेगा। इसके दो रीज़न होते हैं। एक तो कि कोई वायलेट ना करे, जैसे model code of conduct guidelines, religion का यूज़ हो, बाकी सारी चीज़ें हो। और दूसरा हम देखते हैं कि एक्सपेंडिचर मॉनिटरिंग, तो हमने जो अलग-अलग रेट्स फिक्स किए हैं आर्टिकल्स के, तो उसके हिसाब से हम चेक करते हैं कि कितना एक्सपेंडिचर बुक हुआ है, और हमारा एक शैडो एक्सपेंडिचर रजिस्टर होता है, सो that जो कैंडिडेट है अपना लिमिट जो दिया हुआ है इलेक्शन कमीशन ने, वो एक्सीड ना कर पाए। ལ་དྭགས་ལོག་ས་བའི་འདེམས་བསྐོའི་སྐོར་ལ་གནས་ཚུལ་མང་ང་མང་ང་བཏང་ཅེས་སི་ཕི་ཡ་གསར་སྤེལ་ལས་ཁུངས་སི་ཇོའིནཊ་ཌའི་རེག་ཊར་ཨིམ་ཏི་ཡཱས་ཀ་ཅོས་ཚོགས་པ་ཞིག་འབོད་ད་མཛད་དེ་ནོག། གསར་སྤེལ་པ་འི་ཚོགས་པའི་ནང་ང་གསར་སྤེལ་པ་གུན་པྲིན་ཊིང་ཨེནཌ་པབ་ལི་ཀེ་ཤན་ཨེ་ཇེན་སིས་དང་གཞན་ཡང་ཚོགས་པ་གུན་ནི་ཁག་ཐུག་ས་མཛད་དེ་ནོག། ཚོགས་པའི་ནང་ང་མི་ཌི་ཡ་སར་ཊི་ཕི་ཀེ་ཤན་ནི་ཁྲིམས་དང་འདེམས་བསྐོའི་གནས་ཚུལ་དག་པོ་དང་ནོར་འཁྲུལ་མེད་མཁན་ཡོང་ཅེས་སི་སྐོར་ལ་གྲོས་བསྡུར་མཛད་དེ་ནོག། बात कुछ रहे इलेक्शन के प्रोसेस के कॉन्टेक्स्ट में, तो वो थोड़ा क्लैरिटी आ गई और ये भी तय हो गया कि हम आगे भी इन टच रहेंगे, क्योंकि छोटे मोटे इश्यूज आते रहेंगे मीडिया रिलेटेड। मैं स्टेट लेवल का मीडिया रिलेटेड एक नोडल ऑफिसर हूँ, तो और chief electoral officer के अंडर उनके सुपरविजन में काम करता हूँ। तो कुछ गाइडलाइंस है इलेक्शन कमीशन के, वो आप तक पहुँचाने की ज़रूरत थी और कुछ बातें हुई, कुछ पॉइंट्स छिड़े और ये भी पता चला कि आप पहले से काफ़ी इश्यूज़ के साथ आगाह हैं। फेक न्यूज़ वगैरह, पेड न्यूज़ और बहुत सारे क्रिटिकल इश्यूज़ पे रोशनी डालनी थी, वो आज हमने डाली और एक अंडरस्टैंडिंग सी बनी है। हम सब, हम दोनों एक प्लेटफॉर्म पे आए। अच्छा रहा। आप लोगों से शुक्रिया अदा भी करूँगा, आप बढ़ चढ़ के आपने इस इंटरेक्शन में हिस्सा लिया। འདེམས་བསྐོའི་སྐོར་ལ་ཧ་གོ་སྤེལ་ཅེས་དང་མི་མང་གུན་མ་ཡིལ་ཏེ་ཚེས་20འི་ཞག་ག་འདེམས་ཤོག་སལ་ཅེས་ལ་གྲངས་མང་སི་ནང་ང་ཐུགས་ཞུགས་ཅེས་ལ་གླེ་རྫོང་ངི་སུའིབ་ཊིམ་མི་ཕྱོགས་ནེ་གླེ་གྲོང་ཁྱེར་རི་ནང་ང་སྐུལ་མ་ཞིག་ཧྲུལ་ལིན་ཞིག་བཏང་ནོག། གླེ་རྫོང་ནེ་ད་ལོ་ཧར་ཆ་གནས་མཇལ་ལ་སྐྱོད་ཅེས་ཅན་མཇལ་མི་གུན་ལ་ཝེག་སིན་བཏང་ཅེས་སི་ལས་འགུལ་ཞིག་ཧྲུལ་ལ་མཛད་དེ་ནོག། གནས་མཇལ་པ་གུན་ལ་ཝེག་སིན་སལ་ཅེས་ལ་གནས་ས་གསུམ་མི་ཀ་གྲ་སྒྲིག་མཛད་དེ་ཡོད་དེ་ནོག། གླེ་གྲོང་ཁྱེར་ཕྱང་དང་ལྕོག་ལམ་སར་རི་ཧ་ཆ་གནས་མཇལ་མཛད་ཅེས་ཅན་མཇལ་མི་གུན་ལ་གླེ་ CMA ཡིག་ཚང་ངི་ཀ་ཝེག་སིན་སལ་ཏེ་ནོག། ཨིན་ན་ཙོགས་ལ་ཤེ་ཁྲིག་སེ་དང་ཆུ་ཤོད་གུན་ནེ་ཧ་གནས་མཇལ་ལ་སྐྱོད་ཁན་གུན་ལ་ཆུ་ཤོད་དི་ཁམས་བདེ་གཙོ་གནས་དང་ནུབ་ར་ལྗོངས་ནེ་ཧ་ཆ་གནས་མཇལ་པ་གུན་ལ་ཝེག་སིན་སབ་ཌིས་ཊྲིཀ་ཧོས་པི་ཊལ་ནུབ་ར་བདེ་སྐྱིད་དི་ཀ་སལ་ཏེ་ནོག། ཀར་གིལ་ལི་ནང་ང་ད་ལོ་ཧ་ཆ་གནས་མཇལ་ལ་སྐྱོད་ཁན་མཇལ་མི་གུན་ལ་ཝེག་སིན་བཏང་ཅེས་སི་ལས་འགུལ་དེ་རིང་ནེ་ཕར་ལ་ཧྲུལ་ཅེས་འགོ་འཛུགས་སོང་སྟེ་ནོག། འི་ཝེག་སིན་བཏང་ཅེས་སི་ལས་འགུལ་དེ་རིང་ནེ་འགོ་འཛུགས་ཏེ་ཞག་མ་གསུམ་ཚུགས་པ་ཧྲུལ་ཅེས་ཨིན་ནོག། जो दो बंदे हैं, वो भी यहाँ पे आने वाले हैं, तो हमारा 80 हो जाएगा। आज हमने ये लॉन्च किया हुआ है, मंडे तक प्रोसेस, क्योंकि रोड का कुछ हमारे हाजी साहिबान के मडकी हिल स्टेशन में, तो हमें हज रोज के लिए अभी तैयारी कर रहे हैं। तो 9 मई से लेकर आगे हमारा प्रोग्राम है हज के लिए निकलने का। तो अल्लाह ताला ने तौफीक किया तो इंशाअल्लाह आगे निकल रहे हैं। बाकी गवर्नमेंट की इंतज़ामिया की तरफ से बहुत बहुत शुक्रिया है हमें। बाकी इंतज़ामिया बहुत अच्छी है, इसलिए हेल्थ सिस्टम में बाकी यहाँ से डॉक्टर वॉक्टर सारा इंतज़ाम भी आगे के लिए, हज के लिए, मदीना मक्के के लिए पूरे निकाला है। तो हमें टीम इसके लिए बहुत बहुत, हाजी कमेटी के लिए भी शुक्रिया है, हेल्थ सिस्टम का भी हमें बहुत बहुत शुक्रिया है। वस्सलाम। एप्लीकेशन हम ऑनलाइन प्रोसेस पे ये करते हैं, पहली बात। दूसरी बात तो हमारा द्रास से ट्रेनर के लिए कोई एप्लीकेशन अभी तक टिल डेट तक नहीं आया था, और खादिम के लिए द्रास से भी आए हैं, लेह से भी आए हैं, जिसका अभी हज committee of India के अंदर अंडर कंसिडरेशन है। तो इसको लेकर कोई भी खदशात होने की ज़रूरत नहीं। पार्टिकुलर हम किसी कम्युनिटी को इंटरेस्ट नहीं देते हैं। ये जनरली ओपन एक ऑनलाइन प्रतिज्ञा होता है। ཡུ་ནི་ཝར་སི་ཊི་ཨོཕ་ལ་དྭགས་སི་དམག་མི་ཕ་ཡར་ཨེན་ཕིའུ་རི་ཀོར་དང་མཉམ་པོ་ཟུང་འབྲེལ་ལ་དམག་མི་དཔོན་པོ་གུན་ལ་བདུན་ཞག་གཅིག་གི་སྦྱོང་བརྡར་བཏང་ཡོད་ཁན་བོ་དེ་རིང་དང་ཐོན་ཏེ་ནོག། འི་སྦྱོང་བརྡར་རི་ནང་ང་དམག་མི་དཔོན་པོ་གུན་ལ་ལ་དྭགས་སི་ཤེས་རིག་རྒྱལ་རབས་དང་ས་གཞིའི་སྐོར་ལ་ཧ་གོ་སལ་ཏེ་ནོག། བདུན་ཞག་གཅིག་གི་སྦྱོང་བརྡར་རི་རིང་ལ་སེ་ཤན་ 25 བརྒྱུད་དེ་དམག་མི་དཔོན་པོ་ 25 ཞིག་ག་ལ་དྭགས་སི་ཤེས་རིག་གི་སྐོར་ལ་ཤེས་རྒྱ་སྤེལ་ཏེ་ནོག། རྟིང་མཇུག་གི་མཛད་སྒོའི་སྐབས་ཀར་ནེལ་ཨ་ཏུལ་བྷ་ཊ་ཝཇ། ཀར་ནེལ་བི་ནེ་ཤར་མ། ཡུ་ནི་ཝར་སི་ཊི་ཨོཕ་ལ་དྭགས་སི་ཌིན་ཨེ་ཀ་ཌེ་མིག་ཨེ་ཕེ་ཡར་སི་ཌོག་ཊར་བསོད་ནམས་འབྱོར་ལྡན་དང་ཕེ་ཀལ་ཊི་མེམ་བར་ཌོག་ཊར་ཕུན་ཚོགས་དབང་མོ་གུན་ནང་ཐུགས་ས་མཛད་དེ་ནོག། ཀར་གིལ་ལི་པྲིན་སི་པལ་ཌིས་ཊྲིཀ་ཨེན་སེ་ཤན་ཇཇ་མ་ལིག་ཤ་བིར་ཨཧ་མད་དིས་ཟངས་དཀར་སབ་ཌི་བི་ཇན་ནི་ལྗོངས་སི་གཟིགས་སྐོར་མཛད་དེ་ཁྲིམས་སི་ཐོག་ནེ་ལྡན་ནི་བཟོས་སྒོས་དོམ་དང་ཁྲིམས་ཁུངས་སི་ཁང་པ་སོ་མ་གསར་བཞེངས་མཛད་དིན་ཡོད་ཁན་བོ་ལྟ་རྟོག་ཚད་ལེན་ན་མཛད་དེ་ནོག། གཟིགས་སྐོར་རི་རིང་ལ་ཁོང་ངིས་ཟངས་དཀར་རི་ནང་ང་ཁྲིམས་སི་གནས་ལུགས་སི་སྐོར་ལ་གཞུང་ཚིགས་རི་དཔོན་པོ་གུན་ཁྲིམས་རྩོད་པ་གུན་དང་མི་མང་སི་འཐུས་མི་གུན་དང་མཉམ་པོ་ཞལ་འཛོམས་མཛད་དེ་ནོག། ལ་དྭགས་སི་མཐོ་རིམ་ཡོན་ཏན་དང་ IIT གཉིས་ཀའི་ཟུང་འབྲེལ་ལ་ཐུགས་འདོད་ཡོད་ཁན་ལ་དྭགས་སི་སློབ་ཕྲུག་གུན་ལ་སློབ་སྦྱོང་སལ་ཅེས་ལ་སྦྱིན་བདག་མཛད་ཅེས་ཨིན་ནོག། སློབ་སྦྱོང་དང་མཉམ་པོ་ཨིན་ཊརན་ཤིབ་མཛད་ཅེས་སི་ཕིའ་ IIT ལྡི་ལི། IIT བོམ་བེ་དང་ IIT ཀཱན་པུར་རི་ནང་ང་སློབ་སྦྱོང་ངི་སྐབས་སལ་ཅེས་ཨིན་ནོག། འི་སྐོར་ལ་ཞིབ་གསལ་ iitk.ac.in/doaa/ladakh ནེ་ཐུགས་རྒྱུས་མཛད་ཉན་ཅེས་ཨིན་ནོག། མཁར་བུའི་ཁྲོམ་སི་ནང་ང་གཙང་སྦྲའི་ལས་འགུལ་ཞིག་ཧྲུལ་ལ་མཛད་དེ་ཁྱིམ་ས་ཆག་ཆོག་གུན་མེད་ཁན་ཅོ་ཅེས་སི་ནང་ང་སྤྱི་ཚོགས་སི་ཁག་ཡོད་ཁན་ནི་སྐོར་ལ་ཤང་སྐུལ་མཛད་དེ་ནོག། ལ་དྭགས་སི་རང་བཞིན་ནི་མཛེས་རྒྱན་སྐྱོབས་ཏེ་བོར་ཅེས་སི་ཐོག་ག་ལས་ཚིར་ཁག་ཅན་ཞིག་ཧྲུལ་ལ་མཛད་དེ་ནི་ཞིག། འི་གཙང་སྦྲའི་ལས་འགུལ་བོ་ HDFC པ་རི་ཝར་ཏན་ནི་རོགས་སི་ཀ་ CII ཕོན་ཌེ་ཤན། དབུས་གཞུང་མངའ་སྡེའི་གཞུང་ཚིར། མཁར་བུའི་ཁྲོམ་སི་ཚོང་པ་གུན་ནི་ཚོགས་པ་དང་མི་མང་ཚང་མའི་ཟུང་འབྲེལ་ལ་འི་གཙང་སྦྲའི་ལས་འགུལ་བོ་ཧྲུལ་ཏེ་ཨིན་ནོག། འི་དུས་མཁར་བུའི་ SDM བསོད་ནམས་རྡོ་རྗེས་མི་མང་གུན་ལ་གསུང་བཤད་སལ་ལ་མཛད་དེ་ནི་ཞིག། ཁྱིམ་ས་ཆག་ཆོག་གུན་ཚིར་ནང་བཞིན་ཕེས་ཏེ་མེད་ཁན་ཅོ་ཅེས་པོ་དུས་སི་སྒོས་དོམ་དང་ལ་དྭགས་སི་རང་བཞིན་ནི་མཛེས་རྒྱན་གུན་སྐྱོབས་ཏེ་བོར་ཅེས་སི་ནང་ང་མི་མང་ཚང་མའི་ཁག་ ཆེན་མོ་ཡོད་མཁན་ནི་སྐོར་ལ་ཤུགས་རྒྱབ་པ་མཛད་ཏོག། ཨིན་ན་མཛད་སྒོའི་སྐབས་བློག་ཌི་ཝེ་ལོབ་མེནཊ་ཨོ་ཕི་སར་རིས་སྭ་ཆ་ཨ་བྷི་ཡན་ཧྲུལ་ལིན་ཡོད་མཁན་དང་གཙང་སྦྲ་བྱས་ཏེ་སྤྱི་ཚོགས་སི་ཀ་ཁྱད་བཟང་པོ་སླེབས་ཨིན་ཡོད་མཁན་ནི་སྐོར་ལ་བཤད་ད་མཛད། PHE ལས་ཁུངས་གླེ་ཕྱོགས་ནས་སློབ་གྲྭའི་ཡོན་ཏན་ལས་ཁུངས་གཉིས་ཀའི་ཟུང་འབྲེལ་ལིག་རྩེ་སྙེ་མོ་མ་ཧྲོ་སྟོག་དང་ཕྱང་ངི་འཛིན་གྲྭ་10པའི་སློབ་གྲྭ་ཁང་ངི་ནང་ང་གཙང་སྦྲའི་ལས་འགུལ་ཞིག་ཧྲུལ་ལ་མཛད་དེ། མཐའ་འཁོར་གཙང་མ་ཡོང་ཅེས་དང་ཆུའི་འབྱུང་གནས་རྟེན་གཞིའི་ཚུལ་ལ་ཡོང་ཅེས་ལ་ཧ་གོ་སྤེལ་ལ་མཛད་དེ་ནོག། ལ་དྭགས་ནང་པའི་ཚོགས་སྡེའི་བུ་མོ་ཡན་ལག་གི་ཕྱོགས་ནས་སྒམ་ཡུལ་སོ་སོའི་ནང་ཚོགས་སི་བུ་མོའི་འཐུས་མི་གུན་ལ་དེ་རིང་བུ་མོ་ཡན་ལག་གི་ལས་ཚན་པ་ཚང་མའི་ཕྱོགས་ནས་ཁོང་གུན་ནི་རྩིས་པའི་ནང་ང་སྐུ་མགྲོན་ཞིག་གྲ་སྒྲིག་ཅོ་བ་མཛད་ཏོག། ཡང་ཁོང་གུན་ནི་བུད་ཁན་ནི་ལོ་གསུམ་མི་རིང་ལ་ཕྱག་ལས་གང་ཆེན་མཛད་ཅེས་དང་རོགས་འབྲེལ་རྒྱལ་ལ་བོར་ཅེས་པོ་ནང་ཚོགས་སི་བུ་མོའི་དབུ་སྐྱོང་དབྱངས་ཅན་སྒྲོལ་མས་ཐུགས་རྗེ་ཆེ་ཞུ་བ་མཛད་ཏོག། ར་བཟི་ཅེས་སི་རྒྱབ་འགལ་ལ་ཧ་གོ་བཏང་ཅེས་སི་ལས་འགུལ་གསར་སྤེལ་ལས་ཁུངས་སི་ཕྱོགས་ནས་དང་དེ་རིང་ང་སློབ་གྲྭ་ཁང་སོ་སོའི་ནང་ང་ཧྲུལ་ལེན་ཡོད་ཁན་ནི་ཁག་ཅིག་གི་ཚུལ་ལ་དེ་རིང་གླེ་གྲོང་ཁྱེར་རི་བུ་མོ་གུན་ནི་གཞུང་ངི་སློབ་གྲྭ་ཁང་ངི་ནང་ང་ཧྲུལ་ལ་མཛད་དེ་ནོག། འི་དུས་ SNM སྨན་ཁང་ངི་ Psychiatrist and Drug De-Addiction Specialist ཌོག་ཊར་པདྨ་ཨང་མས་ལ་དྭགས་སི་ནང་ང་ར་བཟི་ཅེས་སི་སྨན་ནི་བཞག་སྟེ་གནས་ལུགས་འུ་ཐུག་སི་ཀ་སླེབས་ཏེ་ཡོད་ཁན་ནི་སྐོར་ལ་བཤད་ད་མཛད་ཏོག། ཡང་འི་དཀའ་ལས་ནས་ཐར་ཅེས་ལ་ཐབས་སྣ་ཚོགས་ཡོད་ཁན་ནི་སྐོར་ལའང་བཤད་ད་མཛད་དེ་ནོག། ཁོང་ངིས་སྔོན་མ་ལོ་གཅིག་པའི་ནང་ང་ར་བཟི་ཅེས་སི་སྨན་ལེན་ཁན་ཡང་ན་རྙོག་ངན་ཆ་ཚར་ཁན་ནད་པ་500ཞིག་ OPD ནང་ང་སྨན་དཔྱད་དི་ཕི་ཡ་སླེབས་ཏེ་ནོག། ཡང་དེ་ནང་ནས་ནད་པ་50ཞིག་ཝར་ཌི་ནང་ང་ཨེཌ་མིཊ་བོར་ཏེ་སྨན་དཔྱད་མཛད་ཁན་ནི་སྐོར་ལ་བཤད་ད་མཛད་དེ་ནོག། ཨུ་ཏར་ཁཱནཌ་ནང་ང་ནགས་ཚོགས་ལ་མེ་བཞེན་ཁན་ནི་རྐྱེན་ངན་575འི་ནང་ང་ཀུ་མའོན་དང་གར་ཝལ་ལྗོངས་སི་ནང་ང་ས་ཁྱད་ཧེག་ཊར་689ལྷག་ཙམ་ཞིག་ག་ནགས་ཚོགས་ལ་གནོད་སྐྱོན་སླེབས་ཏེ་ནོག། ཡུཐ་ནེ་ཤ་ནལ་གེམ་དེ་རིང་ནས་ཕར་ལ་ལྡི་ལི་ནང་ང་ཨིན་དྲ་གྷན་དྷི་སི་ཊེ་ཌི་ཡམ་མི་ཀ་འགོ་འཛུགས་ཆེན་ཞིག་འགོ་འཛུགས་སོང་སྟེ་ནོག། ཡུལ་ལི་ད་ནི་འགྲན་བསྡུར་རི་ནང་ང་རྒྱལ་ཁག་15ནས་གསེར་རི་རྟགས་མ་ལེན་ཁན་རྩལ་པ་5000ཞིག་གིས་ཁག་ལེན་ནིན་ཅིག་བཏང་ནོག། རྒྱ་གར་རི་ཌི་ཇི་ཊལ་ལི་ཐོག་ག་འགྱུར་བ་ཆེན་མོ་ཁྱོངས་ཏེ་ཡོད་ཁན་ནི་སྐོར་ལ་རྒྱལ་སྤྱིའི་མཐུན་འབྲེལ་ལི་ཚོགས་པའི་སྐབས་བཤད་ད་མཛད་དེ་ནོག། Every corner of our diverse society. The vision has led to the development of India Stack, a bouquet of digital tools accessible to everyone. Building this public infrastructure was a true team effort. The government, private sector, non-profit organizations, and volunteers all played a crucial role. ཨིན་ན་ད་ཉམ་པོ་དེ་རིང་གནས་ཚུལ་གུན་ཐོན། ང་དགོངས་པ་སལ་ལ་མཛད། ཇུ་ལེ། I have a dedicated relationship manager for personalized banking. आप जानते हो मेरा बैंक कौन है? मुझे बिना कोई लॉन्ग प्रोसेस के आसानी से होम लोन मिल गया। आप जानते हैं मेरा बैंक कौन है? मैंने बिना बैंक विजिट किए savings account open कर लिया। आप जानते हो मेरा बैंक कौन है? आप जानते हैं इन सबका बैंक कौन है? SBI। जब मिलेगी सॉलिड बैंक की सॉलिड बैकिंग, तब शान से आगे बढ़ेगा इंडिया।